ཨའི། ད་ནངས་པ་ནི་ཕེསི་བུཀ་དང་ཊིཀ་ཊོཀ་ནང་ཕར་ནི་GST GST ཟེར་མི་ཅིག་ནཱ་ས་ར་ཐོན་ཏེ་གོ། མི་ཤེས་འོང་ཤེས། GST ཟེར་མི་ཤེས། ཨ་ནི་GST ཟེར་མི་འདི་དོན་དག་ཤེས་ག། ཨ་ནི་GST ཟེར་མི་འདི་སྨོ་ག། ལོ་ཨ་ནི་མི་ཚུ་བསྡུ་བཟོ་བཟོཝ་མས་པ་ཏེ། ཨ་ནི་G གིས་སྨོ་ག། G གིས་གུང་། དེ་ལས་S གིས་སེང་། T གིས་བཏང་ཡི་ཟེར་མས་པ་ཏེ། གུང་སེང་བཏང་ཡི་ཟེར་མས་པ་ཏེ་ད། ཨ་ནི་མས་ཏེ། ཚོང་ཁང་ནང་ཕར་གུང་ཡར་འཛེགས་ཞུ་དོ་གོ། ཚོང་གུང་། ཨ་ནི་ཏེ། ཚོང་མེན་ཏེ་ར་མ་ཁོ་ར་དེ་མེན་ཟེར་མི་ས། ཨ་ནི་གུང་འཛེགས་ནི་དེ་གིས་ཨ་ནི་GST ཟེར་མི་དེ་གུང་སེང་བཏང་ཡི་ཟེར་མས་པ་ཏེ་ལོ། G གིས་གུང་། S གིས་སེང་། T གིས་བཏང་ཡི་ཟེར་མས་པ། ཨིང་ལིཤ་ནང་སྦེ་ཁྱོད་ཧ་མི་གོ་ད། ཨ་ནི་སྦེ་སླབ་ཚུགས་མི་དེ་གུང་སེང་བཏང་ཡི་ཟེར་མས། GST ཟེར། ཨ་ནི་མས། GST ཟེར། GST ནང་ག་ཨིན་ར་ཧ་མི་གོ་ཁོ་ར་ཏེ།